ཨོ། དཔལ་ལྡན་རྩ་བའི་བླ་མ་རིན་པོ་ཆེ། བདག་གིས་སྤྱི་བོར་འབབ་མི་བདེན་བཞུགས་ལ། བཀའ་དྲིན་ཆེན་པོའི་དགོངས་ཉིད་རྗེས་བཟུང་སྟེ། སྐུ་གསུང་ཐུགས་ཀྱི་དངོས་གྲུབ་སྩལ་དུ་གསོལ། མ་གྱུར་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བྱང་ཆུབ་མཆོག་ཏུ་ཐུགས་བསྐྱེད་པ་དང་བཅས་ཏེ་གསན་པར་ཞུ། ནི་ཨོ་མ་སྐབས་སུ་བབ་པ་གསན་པར་བྱ་བའི་དམ་པའི་ཆོས་ཀྱི་རིམ་པ། རིགས་བཟང་གི་མཁའ་འགྲོ་མ་ཨ་ཞེ་སྣང་ས་འོད་འབུམ་ག་ནི་རྣམ་ཐར་ཁའི་ཨོ་མ་ད་ཚོགས་པ་ནང་ག་ཞུ་ལེ་གང་རང་ཅ་ཞུན་ཅ་ལ། ནི་ཨོ་མ་རིགས་བཟང་གི་མཁའ་འགྲོ་མ་ནི་ཨ་ཞེ་ནི་སྣང་ས་འོད་འབུམ་ཁའི་བི་གཙང་ལོ་ཀ་འཁྲུངས་ནི། ནི་དགུང་ལོ་15་བཞེས་ལེ་སྐབས་ཀ་ནི་རི་ནང་ག་དཔོན་གྲགས་པ་བསམ་གྲུབ་ག་བཙུན་མོ་ཨ་ནི་འབྱུང་ནི་ནི་རོང་ལིག་ཙིང་ག་བར་ཀ་སྲས་ཐུར་བུ་འཁྲུངས་མ་གྱུར་ན་མེ། ནི་དུས་ཚོད་འོ་ན་ག་སྐབས་ཀ་ནི་གྲགས་པ་བསམ་གྲུབ་ག་དབུ་ས་ནི་ཨ་ནི་གཉེན་མོ་གི་ནི་བར་ཀ་དཀྲུགས་ཤིང་མང་པོ་ཐུར་ཨ་ནི་ཨ་ཞེ་སྣང་ས་ཁའི་བུ་ཁའི་ནི་ཞིང་གཤགས་པོ་ཁེ་བ་ག་ནི་དོན་དག་མང་པོ་ཐུར་བྱུང་མ་མེད། དག་ཐང་འདི་ནི་བུ་ནི་ཤིན་ཏུ་ཆོས་ཀུན་རྒྱལ་པོ་གི་ནི་ལོང་རང་ནི་ནན་ཁའི་བུ་ཁའི་དམ་པའི་ཆོས་ལེགས་པོ་ཚུ་སྒྲུབ་ནི་སེམས་ཅན་ག་འགྲོ་དོན་མཛད་པའི་ག་དོན་གྱི་དེ་ལོ་ཨ་ནི་ནི་ཇོན་མོ་ཁེ་ལེ་ལ་ཨ་ནི་ནི་བཀའ་གནང་ནི་ནི་ཨ་ཞེ་སྣང་ས་ཁའི་བུ་ཁའི་ལོང་ཉེ་རང་དེ་ལོ་ཨ་ནི་ཇོན་མི་སྐབས་ཀ་ནི་རི་ནང་ག་དཔོན་ནི་ཡབ་སྲས་ནིག་ཙིང་གི་གཙོས་ནི་སྲས་ལྷ་བུ་དར་བུ་དང་བཅས་པ་བ་ཀི་ཨ་ཞེ་སྣང་ས་ཁའི་བུ་ཁའི་ལོང་ནི་རང་ནི་དཔོན་མོ་ཨ་ནི་རི་ནང་ག་ཕོ་བྲང་ག་ཇོན་མོ་ཁེ་ལེ་ཨ་ནི་ནི་མང་པོ་ཐུར་ཨུ་ཚུགས་ཨ་ནི་ནི་ཐབས་རང་མ་བ་གནས་སྐབས་ཐུར་ནི་ཨ་ཞེ་སྣང་ས་རོག་ཏིན་བུ་ཡ་ནི་རོག་ཏེ་བ་ག་སེམས་ཁའི་བུ་ཁའི་དམ་པའི་ཆོས་གུ་དང་འགྱུར་བའི་འགྲོ་ཐང་འདི་ནི་བུ་ནི་ཨུ་ནུ་ཁའི་སེམས་ཅན་ག་འགྲོ་དོན་ཐུར་གྱི་བ་ལ་ཨ་ནི་ཐུགས་རྗེ་གནང་ནི་ནི་དཔོན་མོ་ཨམ་ནི་རི་ནང་ག་ཕོ་བྲང་ག་བཞུགས་པའི་བཞུགས་ནི་ཨུ་ཚུགས་རུ་སེང་ཨ་ལེ་སྐབས་ག་བུ་ནི་དཔོན་གྲགས་པ་བསམ་གྲུབ་ལ་སོགས་པ་ཁའི་བུ་ཁའི་བློ་སེམས་ཆོས་ག་འགྱུར་བའི་མར་པ་ཨ་འདི་ཀའི་ཡ་མ་འགྲིག་པའི་ལ་ནི་གི་ནི་ཅང་ཆོས་སྒྲུབ་པའི་དེ་ལོ་ཁེ་ལེ་ལ་ཨ་ནི་ནི་རོག་ཏིན་ཆོས་སྒྲུབ་པའི་ག་དོན་གྱི་ནི་ཐབས་ཤེས་ཕན་ནི་གནས་སྐབས་ཐུར་ཅང་ཆོས་སྒྲུབ་པའི་ག་མ་ག་ཐང་འདི་ནི་བུ་ཅང་ག་ཡབ་དང་ཡུམ་ཅང་ཐ་ག་ཕྱི་མིན་ཨ་ནི་གཤེགས་ཏེ་གི་ག་ད་ནི་མ་པ་ར་རྒྱལ་པོའི་མར་ཤི་ཨ་ནི་ཡབ་དང་ཡུམ་རྒྱལ་པོའི་ག་ནི་རོག་ཏིན་ག་ཕ་གཞི་ནི་གདུང་ཚན་ངོ་མ་ཅོ་ཅང་ཕི་ཁི་ཡེག་ས་ག་ནི་དེ་ལས་ག་ནི་དུས་ཚོད་ཐུར་གནང་ཤོ་ཨ་ནི་ནི་ཞུ་ནི་ནི་དཔོན་གྲགས་པ་བསམ་གྲུབ་ཀྱི་བུ་ནི་ཐེ་རེ་བ་རེ་གི་ལ་ཨ་ནི་ཡབ་དང་ཡུམ་ཁའི་བུ་ཁའི་རྒྱལ་པོའི་དེ་ཨ་ནི་ནི་རོག་ཏིན་ག་སྲས་ལྷ་བུ་དར་བུ་དང་ནི་གཡོག་མོ་འཛོམས་པ་སྐྱིད་དང་བཅས་པ་ཨ་ནི་འདུ་ཁ་ཕེབས་ནི་བཞུགས་པའི་སྐབས་ཀ་ནི་ཡབ་དང་ཡུམ་གྱི་བུ་ནི་ཨ་ཞེ་སྣང་ས་ཁའི་བུ་ཁའི་ཤི་ནི་དེ་ལོ་ཨ་ནི་མཇུག་མ་ག་ལོ་རྒྱུས་ལ་སོགས་པ་དང་ནི་གྲགས་པ་བསམ་གྲུབ་དང་ཨུ་ནུ་བ་ཀི་ནི་ཀོང་ནི་མཚམས་ནི་ཨ་ནི་རྐྱེན་མང་པོ་ཐུར་མཇུག་མ་ག་ལོ་རྒྱུས་ཧང་རང་མ་གོ་བ་ཨ་དེ་ཀའི་ཨོ་ནང་ག་ལོ་རྒྱུས་ཐམས་ཅད་རང་ཞུ་ནི་ནི་ཨ་ཞེ་སྣང་ས་རོག་ཏིན་ནི་གོ་མ་ཡབ་དང་ཡུམ་ག་ཁ་མོང་མནའ་མ་ག་ནི་ཁྲོ་ཁའི་བུ་ཁའི་ལུས་པོ་ཅ་ནི་ཨུ་ནུ་ཁའི་བུ་ཁའི་ཅང་ནི་ཁྲོ་ཁའི་བུ་ཁའི་མ་ལུས་པན་ཨ་ནི་ནི་ཆད་པང་ཁའི་བུ་ཁའི་ན་མི་ཨ་ནི་སྲུང་མ་སྐམ་ནི་ནི་ཡུམ་གྱི་ནི་ན་མི་མ་བི་བ་ག་ནི་ཨ་ཞེ་སྣང་ས་གི་ནི་ན་མོ་ཁེ་ལེ་ཨ་ནི་བསྣམས་ནི་བཞུགས་པའི་སྐབས་ཀ་ནི་རོག་ཏིན་ག་ནི་ཟེ་མོ་གི་དེ་ག་བཟོ་ག་ནི་ཆ་རོགས་མང་པོ་ཐུར་ནི་ཨ་ཞེ་སྣང་ས་དེ་ལོ་ཨ་ནི་ཇོན་མ་ལ་ཨ་ནི་ཡབ་དང་ཡུམ་རྒྱལ་པོའི་ག་གཤེགས་པ་ལ་ཨ་ནི་རོག་ཏེ་བ་གི་ཧ་གོ་ནི་རོག་ག་ཆ་རོགས་བཟའ་མིན་མང་པོ་ཐུར་ནི་ནི་རོག་རུ་མི་ག་གཤེགས་པའི་སྐབས་ཀ་ནི་རོག་ཏེ་བ་གི་ཆོ་འཇིག་རྟེན་ག་བྱ་བ་ག་ཐུང་ག་ཡ་ཨ་ནི་ནི་ནན་ཁའི་བུ་གི་ཕི་བག་ཙ་བུ་ལེགས་པོ་མྱོང་ནི་ནི་ཡེ་ལི་ག་ཡོག་པེ་ག་ཆོ་ལི་ག་ཐམས་ཅད་རང་གནམ་མེད་ས་མེད་ནན་ཁའི་བུ་གི་དགའ་ཏོག་ཏོ་སྐྱིད་ཏོག་ཏོ་ཨ་ནི་ནི་ཆོ་ལི་ག་མྱོང་པ་ཨ་ནི་ནི་ཆ་རོགས་པ་གི་ཡེག་པ་སྐབས་ནི་ནི་ཡ་ཨུ་ཚུགས་ཁའི་བུ་གི་རོག་ཏེ་བ་ཐམས་ཅད་རང་ནི་འཇིག་རྟེན་ག་བྱ་བ་ཐུང་གི་ཨ་ནི་ཡེག་ལ་ཨ་ནི་ནི་རོག་ཏེ་བ་སེམས་ཁའི་བུ་གི་དམ་པའི་ཆོས་གུ་འགྱུར་བའི་ག་དོན་གྱི་ཨ་ཞེ་སྣང་ས་རོག་ཏིན་གྱི་ནི་ཁ་མོང་གནམ་ཆུ་བ་ག་ནི་ཁམས་ནང་དང་ཨུ་ནི་བ་ག་དཔེ་བླངས་ནི་ནི་རོག་ཏིན་གྱི་མགུར་མ་ཐུར་ནི་གསུངས་མ་ཨ་ནི་ཞུ་བ་མེ་ལ་ནི་ཨུ་ནུ་བ་ཁྲོ་ཐུ་ཁའི་བུ་གི་གྱུར་ལ་མེ། བླ་མ་ཡི་དམ་མཁའ་འགྲོའི་ཚོགས་ལ་འདུད། ཆོས་མེད་བུ་མོ་རྣམས་ལ་ ཐུགས་རྗེས་གཟིགས། ཨ་ནི་བླ་མ་དང་ཡི་དམ་མཁའ་འགྲོ་ཚོགས་ག་ནི་སྒོ་གསུམ་གུས་པའི་གི་ཨ་ནི་ལོག་གི་ཕྱག་འཚལ་བྱ། ཨ་ནི་ཆོས་མ་བ་ག་སྣང་ས་འོད་འབུམ་ལྗང་ག་བླ་མ་ཡི་དམ་གནས་པ་གི་ཐུགས་རྗེ་གིས་གཟིགས་སྐྱོང་གནང་། ཨ་ནི་གསོལ་བ་བཏབ་ནི་ཚུར་ལ་གསོན་དང་ན་མཉམ་བུ་མོ་རྣམས། ཨ་ནི་ཐེངས་ད་ནི་སེམས་ཅོ་ནི་ལྗང་དང་འདྲ་འདྲ་ཨ་ནི་ཆོ་ཁན་བཟའ་མི་ནད་པ་ཨ་ནི་ནི་དེ་ལོག་ནི་ཨ་ཞེ་སྣང་ས་ལྗང་ག་ནི་མགུར་མ་ག་ཚིག་ག་ནི་ནད་པ་གིས་ཉན་ཅོ། དེ་ལོག་སྣང་ས་ང་ལ་རྣ་བ་ཉོན། ཨ་ནི་བུ་མོའི་ཐག་ཆད་འདི་ལ་དཔེ་བླངས་ནི་བློ་ཁ་ཆོས་ལ་བསྒྱུར་བའི་གླུ་ཅིག་ལེན། ཨ་ནི་ནི་ཨ་ཞེ་སྣང་ས་ནི་ཨོམ་ལྗང་གི་ནི་ཨོམ་ཁ་མང་རྣམ་ཆོ་བ་ག་ནི་ཨོམ་ཁམས་སྣང་དང་ནི་ཨོམ་ཁ་མུང་དང་བཅས་པ་ག་ཨ་ནི་དཔེ་བླངས་ནི་བློ་ཁ་ནད་པ་ག་བློ་ཁ་ཁ་བོ་ག་ཆོས་ག་བསྒྱུར་བའི་ག་ཅིག་གི་གླུ་ཐུར་ནི་ནད་པ་ག་ད་ནི་བླངས་མི་ཨ་ནི་གླུ་ཐུར་ནད་པ་ག་ད་སྦྱངས་པའི་ཨ་ནི་གསུངས་མ་ག་གི་ལ་མེན། ས་ལ་བགྲོད་པའི་རྐང་ཁུང་གྲུ་བཞི་འདི། ཨ་ནི་རང་ཤོང་སྤྱིལ་བུ་ཡིན་ན་དགའ་བ་ལ། ཨ་ནི་འོག་ན་བཏིང་པའི་གདན་ཆུང་གྲུ་བཞི་འདི། བསམ་གཏན་འབོལ་ཆུང་ཡིན་ན་སྐྱིད་པ་ལ། ཨ་ནི་ནི་རོག་ནོ་མ་ས་ག་ནི་ལང་ཁན་གྲུ་བཞི་ཨ་བ་ག་ནི་ཨོམ་ནི་རོག་ཏིན་ཨོམ་ལང་མ་ག་ནི་འོ་ཐུབ་པུ་སི་ཡ་ནི་ཏན་ད་བུ་ཐུབ་ཅ་གྱོ་ལ་མེ་ལ། ཨུ་ནུ་ཁ་བོ་ཁའི་རོག་ཏིན་ཐུར་ཨ་བ་ཐུར་ཤོང་པ་ག་ནི་ཨོམ་རོག་ཏིན་གོམ་ཕེ་ལེ་ག་བྲང་ནི་ཕའི་ཟེ་མོ་ཐུར་ཨ་ནི་ནི་གིན་ཐན་གིན་ནེ་ལ་གནམ་མེད་ས་མེད་ཤོ་ནང་ཕེ་ལེ་ལ། རོག་ཏིན་ག་ཕྲང་ག་ནི་ཨོམ་ཆ་ར་ཨོམ་ཁེ་མ་ག་ནི་ཨོམ་ཏན་ཟེ་མོ་ཨོ་གྲུ་བཞི་ཨོ་ཅ་གྱོ་ལ་མེ། ཨུ་ནུ་ཅོ་ནི་བསམ་གཏན་ནི་ཨོམ་རོག་ཏིན་གོམ་ཕེ་ལེ་ག་ནི་ཨོམ་ཏན་ཟེ་མོ་ཁེ་པོ་གེ་གིན་ཐན་དེ་ནེ་ལ་ཨོ་གནམ་མེད་ས་མེད་སྐྱིད་པ་ཨོ་ཕེ་ལ་གསུངས་མ་གྱོ་ལ་མེ། དེ་ལོག་བུ་མོ་སྣང་ས་འོད་འབུམ་ང་། སྒྲུབ་པ་རྒྱག་མཁན་ཡིན་ན་དགའ་བ་ལ། ནི་དེ་ལོག་ནི་ཨ་ཞེ་སྣང་ས་ནི་རོག་ཁེ་པོ་ཁེ་ཆོ་ནི་ཨོམ་ཆོས་སྒྲུབ་མཁན་སོ་ང་ག་ནི་ཨོམ་རྒྱ་སྐྱེ་ཁན་གིན་ཐན་དེ་ནེ་ལ་གནམ་མེད་ས་མེད་ཤོ་ནང་ཕེ་ལེ་ལ། ཨ་ནི་གཡོག་མོ་འཛོམས་པ་སྐྱིད་པ་ཁྱོད་ཉིད་ནི། སྒྲུབ་རྒྱག་སྐྱེལ་མཁན་ཡིན་ན་དགའ་བ་ལ། སྒྲུབ་པ་རྒྱག་མཁན་ཡིན་ན་ཨ་ཞེ་སྣང་ས་ཁེ་པོ་ཁེ་ཆོ་ནི་ཨ་ཞེ་སྣང་ས་རོག་ཏིན་ཁེ་པོ་ཁེ་ཆོ་ནི་ཨོམ་སྒྲུབ་ཕེ་ཁན་སྒོམ་ཕེ་ཁན་སོ་ང་གིན་ནེ་ལ་གནམ་མེད་ས་མེད་ཤོ་ནང་ཕེ་ལེ་ལ་གསུངས་མ་གྱོ་ལ་མེ་ལ། ནི་རོག་ཏིན་ག་གཡོག་མོ་ནི་འཛོམས་པ་སྐྱིད་ཁན་ཆ་མེ་ལ། ནི་རོག་ཁེ་པོ་ཁེ་ཆོ་ནི་ཨ་ཞེ་སྣང་ས་ཁེ་པོ་ཁེ་ནི་སྒོམ་ཕེ་ཁན་ག་སྒྲུབ་པ་ཕེ་ཁན་ག་ནི་སྒོམ་ཕེ་ཁན་ག་རྒྱ་སྐྱེ་ཁན་གིན་ནེ་ལ་གནམ་མེད་ས་མེད་ཤོ་ནང་ཕེ་ལེ་ལ། ཨ་ནི་མཐའ་སྐོར་ཕུར་པ་གཡས་གཡོན་བརྒྱབ་པ་འདི། བསྟན་པའི་རྒྱལ་མཚན་ཡིན་ན་དགའ་བ་ལ། ཨ་ནི་ནི་ཨོམ་ཁ་མུང་ནམ་ཁན་ག་ནི་ཁ་མུང་ཁམས་ནང་ག་ཤ་རང་ནི་ཨོམ་ཕུར་པ་གཡས་པ་དང་གཡོན་པ་ཨ་ནི་རོག་ཏིན་ཟུར་ཉིག་ཙིང་ཨོ་ཕེ་མེ་ལ། ཨུ་ནུ་ག་ད་ནི་དཔེ་བཙུགས་པ་གྱོ་ལ་མེ། ཨུ་ནུ་ཆོ་སང་ནེ་ག་བསྟན་པ་ག་རྒྱལ་མཚན་གིན་ཐན་དེ་ནེ་ལ་ནི་ཨོམ་གནམ་མེད་ས་མེད་ཤོ་ནང་ཕེ་ལེ་ལ། ཨ་ནི་ཐག་གི་སྒོ་འཛིན་བྱེད་པའི་ཐག་ཤིང་འདི། ཨ་ནི་བླ་མའི་གདམས་ངག་ཡིན་ན་སྐྱིད་པ་ལ། ཨ་ནི་ནི་ཐག་ཐག་པ་ག་ནི་ཨོམ་ཤ་རང་སྒོ་འཛིན་ཨ་ཁན་ནི་ཐག་ཤིང་ཁེ་པོ་ཁེ་ཆོ་བླ་མ་ག་གདམས་ངག་གིན་ཐན་དེ་ནེ་ལ་གནམ་མེད་ས་མེད་སེམས་སྐྱིད་པ་ཨོ་ཕེ་ལ། རྒྱབ་ཏུ་བཅོལ་བའི་གི་ནི་མཐུག་པོ་འདི། འཁོར་བ་རྒྱབ་བཅོལ་ཡིན་ན་སྐྱིད་པ་ལ། ནི་རོག་ཏིན་ང་ཚིང་ག་ང་ནི་ཨོམ་ཐག་ཁན་ནི་གི་ནི་མཐུག་པོ་ཨ་བ་དེ་བོ་ནི་རོག་ཏིན་གསོལ་བ་ཅ་གྱོ་ལ་མེ། ཨུ་ནུ་ཆོ་འཁོར་བ་ཁེ་པོ་ཁེ་ནི་ཚིང་ད་ནི་ཐུབ་ཐ་བ་ག་ནི་འུ་ཐུབ་པུ་སིང་གིན་ཐན་དེ་ནེ་ལ་གནམ་མེད་ས་མེད་སྐྱིད་པ་ཨོ་ཕེ་ལ། ཨ་ནི་ཚིག་པ་མ་བུ་ཁ་སྦྱོར་བརྒྱབ་པ་འདི། བདེ་སྟོང་ཟུང་འཇུག་ཡིན་ན་སྐྱིད་པ་ལ། ནི་རོག་ཏིན་ཨོམ་ཐང་ཤིང་དང་ཨུ་ནུ་པ་ཁེ་ནི་དཔེ་བརྒྱབ་ནི་གསུངས་མ་གི་ས། ཨུ་ནུ་ཁེ་པོ་ཁེ་ཆོ་ནི་ཨོམ་བདེ་བ་དང་སྟོང་པ་ག་ཟུང་འཇུག་གིན་ཐན་དེ་ནེ་ལ་སྐྱིད་པོ་ཨོ་ཕེ་ལ། དེ་ཡི་བར་དུ་བཅུག་པའི་རྣལ་མ་འདི། ཀུན་གཞི་གནས་ལུགས་ཡིན་ན་ནི་དགའ་བ་ལ། ཨུ་ནུ་བར་ག་ནི་བཙུགས་ཁན་ནི་སྐུད་པ་ཁེ་པོ་ཁེ་ཆོ་ཀུན་གཞི་རྣམ་ཤེས་ག་དོན་གནས་ལུགས་གིན་ཐན་དེ་ནེ་ལ་སེམས་ཤོ་ནང་ཕེ་ལེ་ལ། ཚིག་པ་གཡས་གཡོན་བསྡམས་པའི་ཐག་པ་འདི། དགེ་བཅུའི་ཚུལ་ཁྲིམས་ཡིན་ན་སྐྱིད་པ་ལ། ཨ་ནི་རོག་ཏིན་གི་ཨོམ་ཐང་ཤིང་ག་ཚིག་པ་ག་གཡས་པ་དང་གཡོན་པ་ག་ནི་ཨོམ་བསྡམས་ཁན་ནི་ཐག་པ་ཅ་བའི་མེ་ལ། ཨུ་ནུ་ཁེ་པོ་ཁེ་ཆོ་དགེ་བ་བཅུ་ལེགས་པོ་ཨ་ནི་ནི་ཉམས་སུ་བླང་ཁན་ཚུལ་ཁྲིམས་གིན་ཐན་དེ་ནེ་ལ་སེམས་སྐྱིད་པ་ཨོ་ཕེ་ལ། ཨ་ནི་རྣལ་མ་སྲོག་འཛིན་བྱེད་པའི་སྲོག་མོག་འདི། ཨ་ནི་ཕྱག་རྒྱ་སྲོག་འཛིན་ཡིན་ན་དགའ་བ་ལ། ཨ་ནི་ཨོམ་སྐུད་པ་རྣལ་མ་ཁེ་པོ་ཁེ་ཨོམ་ལོ་མ་ག་བྲང་གི་ས་གོ་མེ་ལ། ཨུ་ནུ་ཁེ་པོ་ཁེ་ཆོ་ཕྱག་རྒྱ་ཆེན་པོ་ག་ཆོས་ནི་ཨོམ་སྲོག་ཁེ་པོ་ཁེ་བཙུགས་ཁན་གིན་ཐན་དེ་ནེ་ལ་ནི་ཤོ་ནང་ཕེ་ལེ་ལ་གསུངས་མ་གྱོ་ལ་མེ། རྣལ་མ་དཀར་ལ་འཇམ་པ་རིང་བ་འདི། ཐར་ལམ་དཀར་པོ་ཡིན་ན་དགའ་བ་ལ། ཨ་ནི་སྐུད་པ་ནི་ཨོམ་ སྦ་ལུང་པའི་ཨ་བ་ག་ནི་འཇམ་ཏོང་ཏོ་ཨ་བ་ག་རིང་མོ་ཨ་བ་ནི་རོག་ཏེ་ཁ་སྨུག་ནང་མ་ག་ཨུ་ཚུགས་པ་སེང་ལྕགས་ཀྱི་ཡོད་ལ་མེ། ཨུ་ནུ་སྐུད་པ་རིང་མོ་ནི་སྦ་ལུང་མི་ཁེ་པོ་ག་ཅོ། ཐར་པ་རྫོགས་པའི་སངས་རྒྱས་ག་ལམ་བདེ་ལེགས་ག་བྲང་ནི་སྦ་ལུང་མི་ཁེ་པོ་ག་གི་ན་འདི་ནི་ལ་ཤུ་ནང་ཕི་ལེ་ལ་ཨ་ནི་ནི་ཐར་པ་ག་ལམ་ཅོ་ནི་ལམ་སྦ་ལུང་མི་ག་ཨ་ནི་གི་ལ་ཨ་ནི་གསུང་མ་ད་པ་གི་ཡོད་ལ་མེ་ལ། ཡར་ལ་འཐེན་པའི་ཡར་སྣེ་ལེགས་པོ་འདི། མཐོ་རིས་ཡར་འདྲེན་ཡིན་ན་དགའ་བ་ལ། ཨ་ནི་ནི་ག་ད་ནི་ལྗང་གན་སྐུད་པ་ཁེ་པོ་ག་གི་ན་འདི་ནི་བུ་ནི་ག་ད་ནི་ལྗང་མ་ག་བྲང་ཐུར་ལྕགས་ཀྱི་ཡོད་ལ་མེ་ལ། ཨུ་ནུ་ཁེ་པོ་ག་ཅོ་མཐོ་རིས་ག་ཞིང་ཁམས་ག་འདྲེན་མཁན་གྱི་ནི་ལ་སེམས་ཤུ་ནང་ཕི་ལེ་ལ། མར་ལ་ནོན་པའི་མར་སྣེ་ལེགས་པོ་འདི། ཁ་སྨུག་ཁེ་པོ་ག་ད་ནི་ལྗང་ནི་གདོང་ད་ནི་ནི་ལྗང་ནི་ཨ་ལུ་ཁེན་ཅ་མེ། ནི་ཁ་སྨུག་གདོང་ད་ནི་ལྗང་ནི་ཨུ་ནུ་པུར་སིང་ཨ་ལེ་སྐབས་ཀ་ཆོ་ནི་ངན་སོང་ནི་ངན་སོང་བསམ་ཡིག་པའི་ཅ་མེ་ལ། དམྱལ་བ་དང་ཡི་དྭགས་ཁེ་པོ་ག་ལྡོག་པ་གི་ནི་པིན་མ་ག་གི་ན་འདི་ནི་ལ་ཤུ་ནང་ཕི་ལེ་ལ། ཨ་ནི་སྐྱིད་པོ་ཨོ་ཕི་ལ། ཨ་ནི་ནལ་མ་གཤིན་རྗེ་བརྗིད་པའི་འུ་ལུ་འདི། རྒྱུ་འབྲས་བཤེས་གཉེན་ཡིན་ན་དགའ་བ་ལ། ཨ་ནི་སྐུད་པ་ཁེ་པོ་ག་ཉེག་པ་ཆོ་ནི་ལ་ནི་ལེགས་པོ་ཨ་ནི་ནི་རང་གི་སི་ནི་ཨུ་ནུ་པུར་སིང་མ་ཉེག་པ་ཆོ་ཆོ་མེ་ལ། ཨུ་ནུ་ཁེ་པོ་ག་ཅོ་ལས་རྒྱུ་འབྲས་ཁེ་པོ་ག་ནི་ལེགས་པོ་ཨ་ནི་ནི་རང་གི་ཞིབ་ཞིབ་ཨ་ནི་ནི་ལས་བཟང་པོ་ཧང་གི་བ་ལ་མོ་ལས་ངན་པ་ཧང་གི་བ་ལ་མོ་ཤེས་ཨ་ཁན་གི་ན་འདི་ནི་ལ་ནི་སེམས་གནམ་མེད་ས་མེད་ཤུ་ནང་ཕི་ལེ་ལ་གསུང་མ་ལ་མེ་ལ། ནལ་མ་སྐྱེ་གཏོང་བྱེད་པའི་སྐྱེ་འཇུག་འདི། གཏོང་ལེན་བྱང་སེམས་ཡིན་ན་སྐྱིད་པ་ལ། ཨ་ནི་ནི་སྐུད་པ་ནལ་མ་ཁེ་པོ་ག་ནི་ཀན་ཇིང་ནི་ནམ་མི་སྐབས་ཀ་ནལ་མ་སྐྱེ་གཏོང་བྱེད་པའི་སྐྱེ་འཇུག་འདི། གཏོང་ལེན་བྱང་སེམས་ཡིན་ན་སྐྱིད་པ་ལ། ནལ་མ་སང་ཕོད་བྱེད་པའི་སང་ཉོག་འདི། སྒྲིབ་གཉིས་སངས་པ་ཡིན་ན་དགའ་བ་ལ། ཨ་ནི་རང་རྟེན་ག་ཤེས་སྒྲིབ་དང་ནི་ཉོན་མོངས་པའི་སྒྲིབ་པ་ཁེ་པོ་ག་སངས་པ་གི་ནི་ཤུ་ནང་ཕི་ལེ་ལ་ཡིག་པ་ད་བུ་ནི་དམིགས་བཅས་བསོད་ནམས་ཀྱི་ཚོགས་དང་དམིགས་མེད་ཡེ་ཤེས་ཀ་ཚོགས་གཉིས་རྫོགས་པ་ག་གི་ན་འདི་ནི་ལ་སེམས་སྐྱིད་པོ་ཨོ་ཕི་ལ་ཡིག་པ་ད་བུ་ནི་ཅེ་དང་ནི་ཐུ་རི་ཐུ་རི་ག་དཔེ་མང་པོ་ཐུ་གསུང་ཐབས་ལ་ར་ལེགས་པོ་ཨ་ནི་ཐུ་རི་ཐུ་རི་བུ་ཧ་གོ་ལེ་རེ་བ་ཀ་ལུ་གི་ས། སྣམ་བུ་བཞིན་གུམ་བྱེད་པའི་རྩིར་བརྒྱབ་སྟེ། ཆོས་ཀྱི་རོ་སྙོམས་ཡིན་ན་དགའ་བ་ལ། ཨ་ནི་ཐག་གི་ཐག་ཐག་ལྷང་ལྷང་བྱང་པ་འདི། ཆོས་ཀྱི་འབེལ་གཏམ་ཡིན་ན་སྐྱིད་པ་ལ། ཨ་ནི་ཁ་སྨུག་ནང་མ་ག་ནི་ཐག་ཐག་ཨ་ནི་ནི་ཀན་ཇིང་ཡོད་ཐུབ་པ་སེང་ནམ་མཁའ་ཁེ་པོ་ག་ཅོ་ཆོས་ག་ནི་གསུང་ཁེ་པོ་ག་གི་ན་འདི་ནི་ལ་ནི་ཤུ་ནང་ཕི་ལེ་ལ་སེམས་སྐྱིད་པོ་ཕི་ལ་གསུང་མ་གི་ལ་མ་ལ། ཐག་གི་ཕར་ཚུར་ཚུར་ལེན་བྱང་པ་འདི། བདག་གཞན་མཉམ་བརྗེ་ཡིན་ན་དགའ་བ་ལ། ཁ་སྨུག་ནམ་མི་སྐབས་ཀ་ནི་སྐྱེ་ཁེ་པོ་ག་ནི་ལེན་ད་ནི་འཐེན་ད་ནི་ཨ་ནི་ནི་མང་པོ་ཐུར་ནི་ནམ་མ་ག་ནི་ཀན་ཇིང་ཡོད་ཐུབ་པ་སེང་ཨ་ལུ་ཁེན་ཅ་མེ། ཨུ་ནུ་ཁེ་པོ་ག་ཅོ་བདག་གཞན་མཉམ་བརྗེ་གི་ན་འདི་ནི་ལ་ནི་སེམས་ཤུ་ནང་ཕི་ལེ་ལ། ནལ་མ་སྐྱེ་ཚེ་བརྒྱབ་ཁྲི་བཞི་སྟོང་འདི། མདོ་རྒྱུད་དམ་ཆོས་ཡིན་ན་ནི་སྐྱིད་པ་ལ། ཨ་ནི་སྐུད་པ་ག་ནི་སྐུད་པ་ཁེ་པོ་ག་ནི་གྲངས་ཀ་མང་པོ་ཐུར་བརྩེགས་ནི་ཨུ་ནུ་པུར་སེང་ཨ་ཁན་ཐམས་ཅད་རང་ནི་ཆོས་ཕུང་བརྒྱད་ཁྲི་བཞི་སྟོང་ཁེ་པོ་ག་གི་ན་འདི་ནི་ལ་མདོ་རྒྱུད་དམ་ཆོས་ཁེ་པོ་ག་གི་ན་འདི་ནི་ལ་སེམས་སྐྱིད་པ་ཨོ་ཕི་ལ། ཨ་ནི་སྣམ་བུ་དཀར་ཞིང་འཇམ་ལ་རིང་བ་འདི། བུད་མེད་ལྷག་བསམ་ཡིན་ན་དགའ་བ་ལ། ཨ་ནི་ནི་སྐུད་པ་སྣམ་བུ་ཁེ་པོ་ག་ནི་སྦ་ལུང་པའི་ཨ་བ་ནི་འཇམ་ཏོང་ཏོ་ཨ་བ་ཅ་རིང་མོ་ཨ་བ་ཅ་གི་ལ་མེ། ཨུ་ནུ་ཁེ་པོ་ག་ཅོ་ནི་ཨ་ཞེ་སྣང་ས་རོག་སྟེན་ཁེ་པོ་ག་ཆོས་སྒྲུབ་པའི་ག་སེམས་ཅན་ག་དོན་མཛད་པའི་ག་ལྷག་བསམ་གི་ན་འདི་ནི་ལ་ཤུ་ནང་ཕི་ལེ་ལ། ཨ་ནི་ནི་ཅེ་དང་རོག་སྟེན་གི་ཁམས་ནང་དང་ནི་ཁམས་ནང་ག་ནི་ཁ་སྨུག་ག་ནི་དཔེ་དང་བཅས་པ་ཨ་ནི་མང་པོ་ཐུར་གསུང་ཐབས་ལ་ལ་ཨུ་ཐུ་ཁེ་པོ་ག་ཐུ་རི་ཐུ་རི་ཨ་ནི་ནི་དོན་ཐབས་བུ་ཧ་གོ་ལ་མ་ལ། སྤྱིར་བཏང་ག་ཨ་ཐང་འདི་ནི་ལ་ནི་རོག་སྟེན་གི་སྤྱིར་བཏང་ནི་རོག་སྟེན་གི་སྐུད་པ་དང་ནི་ཨུ་ནུ་པུར་སེང་ཁམས་ནང་དང་བཅས་པ་ག་ནི་དཔེ་མང་པོ་ཐུར་སྦྱར་ནི་ནི་ཧང་ད་བུ་གསུང་ཐང་འདི་ནི་བུ་ནི་རོག་སྟེན་ཁེ་པོ་ག་ནི་ཆོས་ལེགས་པོ་ཨ་ནི་ནི་སྒྲུབ་པའི་ག་ནི་གོ་སྐབས་ཐུར་མྱོང་པའི་ག་དོན་གྱི་ནི་རོག་སྟེན་གི་རོག་སྟེན་ག་ཆ་རོགས་ནི་ལོ་ན་འདྲན་འདྲན་པ་ནི་འཇིག་རྟེན་ཆོས་བརྒྱད་དབང་དུ་སོང་ནི་ནི་ཨུ་ཐུ་པུར་སེང་ཆོ་ག་པ་ག་ནི་བློ་ཁ་ཆོས་ག་བསྒྱུར་བའི་ག་དོན་གྱི་ཨ་ནི་གསུང་མ་གི་ལ་ཞུན་ཅ་ལ། ཞེས་གསུངས་པ་ན་ཨ་ནི་བུ་མོ་ལས་སྒྲིབ་ཆུང་བ་རེ་ནི་བློ་ཁ་ཆོས་ལ་ཕྱོགས་ནས། སྡིག་སྤང་དགེ་སྒྲུབ་ལ་བརྩོན་པ་འབྱུང་ཡང་དེའི་བྱིངས་ཕལ་ཆེར་གྱིས། ཨ་ཅེ་སྣང་སའི་གསུང་ཞེ་ཐག་ཆ་ལ་དཔེ་ཟེར་བ་དེ་དག། འཇིག་རྟེན་ཕལ་པའི་གོ་བདེ་བ་འདུག་ནའང་དོན་དམ་པའི་ལྷ་ཆོས་ལ་སྦྱར་ཞིང་གོ་དཀའ་བ་འདུག་མ་ཟད་དཔོན་མོ་སྣང་ས་རང་སྐུ་ན་གཞོན་ལ་སྐུ་བགྲེས་ཚར་ཞིང་སོ་ནམ་ཞིང་ལས་དང་གནམ་ལས་སོགས་ལ་མཆོག་ཏུ་མཁས་པའི་ཐོག་ཏུ་པང་ན་བུ་དང་རྒྱབ་ཏུ་ཕ་མིང་མདུན་ན་བསྟན་འགྲོ་བཟང་བོ་ངོམ་རྒྱུ་ཡོད་པར་བརྟེན། ལྟོ་གོས་གཏམ་གསུམ་རྒྱན་གོས་ཡིད་ནོར་བཅས་ཀྱིས་མི་ཕོངས་པ་ཡིན་མོད། རང་སྐྱིད་ཕུན་སུམ་ཚོགས་པའི་སྐབས་འདིར། ཆོས་ལ་ཕེབས་ནས་གང་ཡོང་ཟེར་བ་ན། ཨ་ནི་ནི་སྤྱིར་བཏང་ཨ་ཞེ་སྣང་ས་གིས་ནི་ཨུ་ཐུ་པུ་རུཤ་གི་ནང་ནི་ནི་བློ་ཁ་ཆོས་ལ་ནི་བསྒྱུར་བའི་ག་ནི་ཆོས་གཏམ་མཁས་པོ་གི་གསུང་མི་སྐབས་ཀ་ནི་ཨོ་ན་ག་ནི་རོགས་ཏིན་ག་ལོ་ན་ཚོད་འདྲན་འདྲན་ཆོ་ག་ནི་བཟའ་མིན་ནི་ཨུ་ཐུ་པུ་རུཤ་གི་མགུར་མ་ཉན་མཁན་བག་ལས་སྒྲིབ་ནི་གཟིགས་མོ་ཨ་ནི་ནི་ཆོ་མཁན་བཟའ་མིན་མང་པོ་ཐུར་ཆོ་ཨན་གྱི་ལ་མེ་ལ། ཨུ་ཉུ་བག་ཆོ་རོགས་ཏེ་བག་ག་བློ་ཁ་བློ་སེམས་ཆོས་ག་ད་བསྒྱུར་ནི་སྡིག་པ་སྤང་མི་ག་ནི་དགེ་བ་སྒྲུབ་པའི་ག་ནི་འབད་རྩོལ་ཨ་ལི་ག་ནི་འགོ་བཙུགས་པའི་ག་ཨུ་ཐུ་པུ་རུཤ་གི་ནི་མཇུག་མ་ཨན་གྱི་ལ་མེ་ལ། གི་ན་འདི་ནི་བུ་ཨུ་ཉ་ག་ནི་བཟའ་མིན་མང་པོ་མཇལ་གྱི་ལ་མེ་ལ། བཟའ་མིན་ཕལ་ཆེ་བ་གི་ཆོ་ཨ་ཞེ་སྣང་ས་གི་གསུང་མ་ག་ནི་མགུར་མ་མཁས་པོ་གི་ནི་ཁམས་སྣང་དང་ཁམས་འོང་ག་དཔེ་བླངས་ནི་ནི་གསུང་མི་སྐབས་ག་ནི་འཇིག་རྟེན་ཕལ་པ་གི་བུ་ནི་གནམ་མེད་ས་མེད་མགོ་ལུས་རེ་བ་ག་ནི་དཔེ་དང་དོན་མཁས་པོ་གི་ནི་དོན་དམ་པ་ག་ལྷ་ཆོས་ག་ནི་སྦྱར་ནི་ནི་གསུང་མི་སྐབས་ག་ནི་རོགས་ཏེ་བ་གི་མནོ་བསམ་མི་ཡོང་ཨན་གྱི་ལ་མེ་ལ། ནི་དཔོན་མོ་སྣང་ས་མཁས་པོ་གི་ནི་ནི་ཨ་ཅེ་སྣང་ས་ནི་རོགས་ཏིན་མཁས་པོ་གི་ནི་སྐུ་ན་གཟིགས་མོ་གི་རང་ནི་མོ་རབ་ཧ་ལས་པ་ག་མོ་རབ་ག་ཐུང་ག་ནི་འཇིག་རྟེན་ག་ཐུང་གི་མེ་ནང་འབག་པའི་གི་གོ་བཟུང་ནི་མཁྱེན་པ་ནི་ཁམས་འོང་ན་མི་གི་ག་ད་ནི་བུ་གནམ་མེད་ས་མེད་མཁས་པ་ཆོ་ཨན་གྱི་ལ་མེ་ལ། ཨུ་ཉ་ག་ཐུང་ག་ནི་ལོ་ལྔ་ལོ་15་ཕང་ལོན་པའི་སྐབས་ཀ་ནི་རི་ནང་ང་དཔོན་གྲགས་པ་བསམ་གྲུབ་ག་བཙུན་མོ་ཨ་ནི་འགྱོ་ནི་ནི་རོགས་ཉིག་ཙིང་ག་སྲས་ནི་ལྷ་བུ་དར་པོ་ཨ་ནི་བུ་འཁྲུངས་ནི་ནི་རོགས་ཏིན་ག་ནི་ཡབ་དང་ཡུམ་བུ་ནི་ངོ་མ་ཨ་ནི་བཞུགས་པའི་སྐབས་ཀ་ནི་རོགས་ཏིན་བུ་ཕོ་བྲང་ང་ནི་དགའ་ཏོག་ཏོ་སྐྱིད་ཏོག་ཏོ་ཨ་ནི་ཆོ་ལེ་མྱོང་བ་གི་མ་ཚན་པ་ནི་གཏམ་སྙན་གྲགས་ག་ཐུང་གི་མནོ་བསམ་མི་ཐན་ཏེ་ནི་བུ་ནི་རི་ནང་ག་དཔོན་མོ་ཨ་ནི་ནི་རོགས་ཏིན་མིང་མྱོང་པ་ཨན་གྱི་ལ་མེ་ལ། རོགས་ཏིན་སྐུ་གཟུགས་ག་བུ་ནི་རྒྱན་ཆ་ནི་གསེར་དངུལ་ལ་སོགས་པ་ཧང་ད་བུ་ཐུར་བཏགས་པའི་ག་བུ་རོགས་ཏིན་ཕུན་སུམ་ཚོགས་ཏོག་ཏོ་ཨ་ནི་ནི་མྱོང་ནི་ཆོ་ལེ་སྐབས་ཀ་ནི་ཕུན་སུམ་ཚོགས་པ་ག་ཐུང་གི་ཨ་ནི་དགའ་ཏོག་ཏོ་ཨ་ནི་ནི་ཆོ་ལེ་ག་ནན་ཧང་ཨ་ནི་ཆོས་སྒྲུབ་པའི་དེ་ལས་ཡ་ཨ་ནི་ནི་བཟའ་མིན་མང་པོ་གི་ཆོ་ནི་རོགས་ཁ་ཨུ་ཉུ་པུ་རུཤ་གིན་ཐུར་ཨ་ནི་ནི་ཡིག་ལ་ཨན་གྱི་ལ་མེ་ལ། ཨུ་ཉུ་ཡིག་པའི་སྐབས་ཀ་ནི་ཨ་ཞེ་སྣང་ས་གི་ནི་མི་རྟག་པ་ག་ནི་ཚེ་མི་རྟག་པ་ག་དོན་དག་དང་བཅས་པ་ཨ་ནི་ནི་རོགས་ཏེ་བ་ག་ཆང་ར་ནི་མགུར་མ་ཐུར་གསུང་མ་གྱི་ལ་མེ། སླར་ཡང་བུ་མོ་འདི་དག་ལ་ཨ་ཅེ་སྣང་སའི་མི་རྟག་འཇིགས་སྐུལ་གྱི་གླུ་འདི་ལྟར་གསུངས་སོ། ཨ་ནི་ཨུ་ན་བཟའ་མིན་བག་ནི་མང་པོ་ཐུར་ནི་འཇིག་རྟེན་ག་བྱ་བ་ག་ཐུང་གི་ཨ་ནི་ནི་མནོ་བསམ་མི་ཆོ་མཁན་ནི་བཟའ་མིན་མང་པོ་ཐུར་ཆོ་བ་དེ་གི་ནི་རོགས་ཏེ་བ་གི་བུ་ཨ་ཅེ་སྣང་ས་ནང་ཁེ་པོ་གི་འཇིག་རྟེན་ག་ཨོ་ཐ་ག་མནོ་བསམ་མི་ཐན་ཏེ་ནི་བུ་ནི་དཔོན་མོ་ཨ་ནི་ནི་ནན་ཏན་ཆོ་ལེ་ག་བར་མོ་དགའ་ཏོག་ཏོ་སྐྱིད་ཏོག་ཏོ་ཨ་ནི་ཆོ་ནི་ཨུ་ཐུ་པུ་རུཤ་གི་ཨ་ནི་ཆོ་ལེ་མང་གི་བ་ན་ནི་ཆོས་སྒྲུབ་པའི་དེ་ནི་ཆོ་ཧང་ལེ་ཨ་ནི་ཡེག་པའི་སྐབས་ག་ནི་ཨ་ཞེ་སྣང་ས་གི་ནི་རོགས་ཏེ་བ་ག་སེམས་མཁས་པོ་ག་ཆང་རང་ནི་འགྱུར་ལ་མོ་མ་འགྱུར་ལ་མོ་ནི་ཐུགས་བསམ་བཞེས་ནི་ནི་རོགས་ཏེ་ནི་ཆང་རང་གསུང་མ་གི་བ་ལ་ཞུན་ཆ་ལ། ཡང་ན་གཞོན་བཙུན་དང་ན་མཉམ་ཆུང་འདྲིས་བུ་མོའི་གྲོགས། རྟེན་དལ་འབྱོར་མི་ལུས་ཤིན་ཏུ་རྙེད་པར་དཀའ། དུས་ལན་གཅིག་ཐོབ་སྟེ་ལྷ་ཆོས་མ་བྱས་ན། ཚེ་ཕྱི་མ་ངན་སོང་ཡོངས་ལ་ལྷུང་དོགས་འདུག་ཨ་ནི་ནི་ཆང་རང་ནི་ཇི་སྙེད་གནས་པ་ག་ནི་བྱང་ང་ཆ་རོགས་པ་ག་ནི་ཡེག་པའི་ཨ་ནི་ནི་རྟེན་དལ་བ་བརྒྱད་དང་འབྱོར་པ་10་ཚང་བའི་མི་ལུས་རིན་པོ་ཆེ་མྱོང་བ་དཀའ་མི་གནམ་མེད་ས་མེད་དཀའ་ལོ་གི་ལ་ན་ཨ་ནི་ནི་མི་ལུས་རིན་པོ་ཆེ་ག་ལུས་རྟེན་མཁས་པོ་ག་ནི་ལོང་ནི་ལོང་ནི་མ་མྱོང་པ་ན་ཨ་ནི་ནི་ནི་མྱོང་པའི་སྐབས་ག་དམ་པའི་ཆོས་མ་སྒྲུབ་པ་ན་ཨ་ནི་ནི་འཇིག་རྟེན་ག་བྱ་བ་ག་སེམས་བག་ཡངས་ཤོར་ནི་ཨུ་ཐུ་པུ་རུཤ་གིན་ཆོ་ཐན་དེ་ནི་ལ་ཚེ་ཕྱི་མ་ནི་ཨེ་ཏིན་བ་ཤི་ལེ་སྐབས་ག་ངན་སོང་ག་སྐྱེ་ནི་ནི་སྡུག་བསྔལ་མང་པོ་མྱོང་པའི་གི་ལ་གསུང་མ་ལ་མེ་ལ། ཚེ་མི་རྟག་བར་སྣང་གློག་དང་འདྲ། གློག་ད་ལྟ་འཁྱུག་ཀྱང་སྐད་ཅིག་ཙམ་ལ་ཡལ། ཨ་ནི་ཁྱེད་གྲོགས་མོ་རྣམས་ལྷ་ཆོས་མི་བྱེད་ཀྱང་། ང་སྣང་ས་མི་སྡོད་ཡོན་པའི་རི་ཁྲོད་འགྲིམ། ཨ་ནི་ནི་ཚེ་མི་རྟག་པ་ཨེ་ཀན་ཁེ་པོ་ག་ལ་ནི་བར་སྣང་སྟོང་པ་ག་ནི་ཏང་ལེབ་པ་ད་བུ་ཐུར་ཤིག་གི་ལ་ཨ་ནི་ཨུ་ནི་ཏང་ལེབ་ཀན་ཁེ་པོ་ག་ད་སུ་ཨ་བ་ཐུར་ནི་མི་འདིར་ནི་ནི་ཨུ་ཐུ་པུ་རུཤ་གིན་ཡའི་དེ་ལས་མ་གཏོགས་ནི་ཏང་ལེབ་ཀན་ཁེ་པོ་ག་ནི་ཡུན་རིང་མོ་ཨ་ནི་ནི་མ་ཡལ་བ་ཨ་ནི་མ་པ་ར་མ་ཆོ་ལ་གསུང་མ་ལ་མེ་ལ། ཨུ་ནི་ཨ་བ་གི་ནི་རྒྱང་ཏིང་ང་ཆ་རོགས་ནད་པ་ཁེ་པོ་ག་ནི་ལྷ་ཆོས་སྒྲུབ་པའི་མ་དིན་ཐན་དེ་ནི་བུ་ནི་རྒྱང་སྣང་ས་ཁེ་པོ་ག་ནི་འཁོར་བ་ནང་ག་མ་ཆོ་བ་ཨ་ནི་དམ་པའི་ཆོས་སྒྲུབ་པའི་ག་ནི་ཡོན་པའི་རི་ཁྲོད་ག་འགྲིམ་པའི་ག་ཆོས་སྒྲུབ་པའི་ག་དེ་ལས་གསུང་མ་གི་ལ་མེ། ཚེ་མི་རྟག་རྩྭ་ཁའི་སྟེང་གི་ཟིལ་པ་འདྲ། རྐྱེན་ཅུང་ཟད་མི་ཐུབ་མྱུར་བ་ཉིད་དུ་སྐམ། ཁྱེད་འབྲོང་བུ་རྣམས་ལྷ་ཆོས་མི་བྱེད་ཀྱང་། ང་ནང་ས་མི་སྡོད་ཡུན་པའི་རི་ཁྲོད་འགྲིམ། ཚེ་མི་རྟག་པ་ཨེ་ཀན་ཁྱད་པར་ག་ལ་ཉོ་མ་རྩྭ་ཐུང་ག་ཆོ་ཁན་ཉོ་མ་རི་ཟེ་མོ་ཏུ་ཆག་ཆོ་འོང་ཅོ་མེ་ལ་བེད་པེ་འོམ་ཕྲས་ཁེ་ལ་ཀམ་ནི་ཨུ་ནི་པྲུས་ཁེན་དོར་གི་ལ་ནི་རྐྱེན་ཟེ་མོ་ཐུར་གི་རང་ཉོ་ཉ་རྩྭ་ཐུང་ག་ཆོ་ཁན་རི་ཁེ་པོ་ཁེ་ཉོ་མ་དོང་ཏ་ནི་ཡུལ་དེ་ལས་མེ་ལ་ཨུ་ནི་པྲུས་ཁེན་ན་ནི་ཨོམ་ཨེ་ཏེན་པ་ཐམས་ཅད་རང་ནི་ཚེ་མི་རྟག་པ་ཁེ་པོ་ཁེ་ལ་ནི་དུས་ཚོད་ཡུན་རིང་མོ་མ་ཆོ་ལ་ནི་ཨུམ་ཏུར་ཤ་གི་ལ་ནི་ནེ་ཟ་མིན་པ་ལྷ་ཆོས་མ་གྲུབ་ཐོན་དེ་ནེ་བུ་ནི་ཅང་སྣང་ས་ཁེ་པོ་ཁེ་ནི་ཨོམ་ཡུན་པའི་རི་ཁྲོད་ཀ་འགྲིམ་ནི་ཆོས་སྒྲུབ་ཕི་གི་ལ་ནི། ཚེ་མི་རྟག་སྤང་རི་ལོགས་ཀྱི་རྒྱ་མཚོ་འདྲ། འཇའ་ཁ་དོག་མཚར་ཡང་སྙིང་པོ་ཅུང་ཟད་མེད། ཁྱེད་འབྲོང་བུ་རྣམས་ལྷ་ཆོས་མི་བྱེད་ཀྱང་། ང་ནང་ས་མི་སྡོད་ཡུན་པའི་རི་ཁྲོད་འགྲིམ། ནི་ཚེ་མི་རྟག་པ་ཨེ་ཀན་ཁེ་པོ་ཁེ་ནི་ཨོ་མ་ཉ་ལོ་ཀ་ལོ་ཀ་ནི་ཨོམ་ལྗང་ལོ་ཀ་ཤར་ཆོ་ཁན་བྲག་ལོ་ཀ་ཤར་ཆོ་ཁན་ནི་རྒྱ་མཚོའི་ནང་པྲུས་ཁེན་གི་ལ་ན་ནི་རྒྱ་མཚོ་ཁེ་པོ་ཁེ་ཧམ་ཏུར་ནི་ཨོམ་མི་ཁར་ཟེ་ཏོག་ཏོག་ཆོན་ཐན་དེ་ནེ་བུ་སྙིང་པོ་ཧང་ཅ་ཡ་ནི། ནི་ཨོ་ནི་ཨ་བ་གི་ནེ་ཆ་རོགས་པ་ལྷ་ཆོས་མ་གྲུབ་ཐོན་དེ་ནེ་བུ་ནི་ཅང་སྣང་ས་ཁེ་པོ་ཁེ་ནི་དམ་པའི་ཆོས་སྒྲུབ་ཕི་ག་ཡུན་པའི་རི་ཁྲོད་ཀ་འགྲིམ་པའི་དེ་ལས། ཚེ་མི་རྟག་ཤན་པའི་ལག་གི་ར་ལུག་འདྲ། ཁྱོད་ད་ལྟ་གསོན་ཀྱང་དབང་མེད་མྱུར་དུ་ཤི། ཁྱེད་འབྲོང་བུ་རྣམས་ལྷ་ཆོས་མི་བྱེད་ཀྱང་། ང་ནང་ས་མི་སྡོད་ཡུན་པའི་རི་ཁྲོད་འགྲིམ། ནི་ཚེ་མི་རྟག་པ་ཨེ་ཀན་ཁེ་པོ་ཁེ་ལ་ནི་ཨོ་མ་ར་བ་དང་ནི་ཤི་ཤ་བ་ནི་ཤ་རོགས་པ་ག་དང་ང་ནི་ཚུད་པ་པྲུས་ཁེན་གི་ལ་ནི། ནི་ཤ་རོགས་པ་ག་དང་ང་ཚུད་ཁན་ནི་ར་བ་དང་ཤི་ཤ་ཁེ་པོ་ཁེ་ནི་ཨོམ་མ་ཤི་བ་ཨ་ནི་ཤོང་ཐུར་ཤ་ཆོ་ལེ་མེན་གི་ལ་མེ་ལ། ནི་ཤ་རོགས་པ་ག་དང་ང་ཚུད་ཁན་ནི་ར་བ་དང་ཤི་ཤ་ཁེ་པོ་ཁེ་མ་ཤི་བ་ཨ་ནི་དུས་ཚོད་ཟེ་མོ་ཐུར་ཆོ་བ་པྲུས་ཁེན་ཨ་ནི་ཨེ་ཏེ་བ་ག་ལུས་རྟེན་བུ་ནི་ཚེ་མི་རྟག་པ་ག་ལམ་ག་དེ་ལས་ག་ཡུན་རིང་མོ་མ་པ་ར་མང་གི་ན་ཨ་ནི། ནི་ནེ་ཆ་རོགས་པ་ནི་ལྷ་ཆོས་མ་གྲུབ་ཐོན་དེ་ནེ་བུ་ཅང་སྣང་ས་ཁེ་པོ་ཁེ་ནི་ཨོམ་ཡུན་པའི་རི་ཁྲོད་ཀ་འགྲིམ་ནི་ནི་ལྷ་ཆོས་སྒྲུབ་ཕི་དེ་ལས། ཚེ་མི་རྟག་ཉི་མ་རྒས་པའི་ཉི་མ་རྒས་ཁའི་འོད་ཟེར་འདྲ། དེ་ཤིན་ཏུ་གསལ་ཀྱང་མི་སྡོད་ནུབ་རིར་བཞུད། ཁྱེད་འབྲོང་བུ་རྣམས་ལྷ་ཆོས་མི་བྱེད་ཀྱང་། ང་ནང་ས་མི་སྡོད་ཡུན་པའི་རི་ཁྲོད་འགྲིམ། ཨེ་ཏེན་པ་ག་ཚེ་མི་རྟག་པ་ཨེ་ཀན་ཁེ་པོ་ཁེ་ནི་ངམ་ནུ་ཕི་ཅམ་པ་ག་ནི་འོད་ཟེར་པྲུས་ཁེན་གི་ལ་ཨན་གི་ལ་མེ་ལ། ནི་ཨོ་ནི་འོད་ཟེར་ཁེ་པོ་ཁེ་གནམ་མེད་ས་མེད་ནི་ཨོམ་འོད་ཟེར་ཤུགས་ཆེ་ལོ་ཨ་ནི་གསལ་ཏོག་ཏོ་ཨ་ནི་འབར་ཐོན་དེ་ནེ་བུ་ནི་ཡུན་རིང་མོ་མ་ཆོ་བ་ན་ནི་ཨོ་མ་རང་རང་རོ་ཁེ་པོ་ཁེ་ནུབ་ལོ་ཀ་ད་ནི་ཨོམ་ནུབ་དེ་ལས་མེ་ཨན་གི་ལ་མེ་ལ་ངམ་ཁེ་པོ་ཁེ། ནི་ཨེ་ཏེན་པ་ག་ཚེ་མི་རྟག་པ་བུ་ཨུམ་ཏུར་ཤ་གི་ལ་ནི་ནེ་ཆ་རོགས་པ་ལྷ་ཆོས་མ་གྲུབ་ཐོན་དེ་ནེ་བུ་ཅང་སྣང་ས་ཁེ་པོ་ཁེ་ཡུན་པའི་རི་ཁྲོད་ཀ་འགྲིམ་ནི་ནི་ཨོམ་དམ་པའི་ཆོས་སྒྲུབ་ཕི་གི་ལ་གསུངས་པ་ན། ཚེ་མི་རྟག་གནམ་ལ་འཕུར་བའི་རྒོད་པོ་འདྲ། ཁྱོད་ད་ལྟ་ལྡིང་ཡང་དེ་ཁ་ཕ་རོལ་འགྲོ། ཁྱོད་འབྲོང་བུ་རྣམས་ལྷ་ཆོས་མི་བྱེད་ཀྱང་། ང་སྣང་ས་མི་སྡོད་ཡུན་པའི་རི་ཁྲོད་འགྲིམ། ནི་ཚེ་མི་རྟག་པ་ཨེ་ཀན་ཁེ་པོ་ཁེ་ངབ་ཀ་འཕུར་ཆོ་ཁན་ནི་བྱ་རྒོད་དུ་པྲུས་ཁེན་གི་ལ་ནི་བྱ་རྒོད་པ་ནི་ཨོམ་ངབ་ཀ་ཨ་ནི་རང་འཕུར་ཆོ་ལེ་མང་གི་བ་ནི་ཨོ་ནི་འཕུར་ནི་འཕུར་ནི་རང་ནི་ལེང་ད་ཐེང་ད་ནི་ཨོམ་དེ་ལུ་ཁྱི་བ་པྲུས་ཁེན་ན་ནི་ཚེ་མི་རྟག་པ་ཁེ་པོ་བུ་ནི་ཨོམ་ཨོ་ནི་ཨ་ནི་རང་ཆོ་ལེ་མང་གི་བ་ནི་ཨོམ་ཚེ་མི་རྟག་པ་ཨེ་ཀན་ཁེ་པོ་ཁེ་ལ་ཨོ་མ་རང་རང་ནི་ཨེ་ཏེན་པ་ཤི་བ་ག་ལམ་ག་དེ་ལུ་ཁྱི་བ་དེ་ཁེ་ནི་ནེ་ཆ་རོགས་པ་ལྷ་ཆོས་མ་གྲུབ་ཐོན་དེ་ནེ་བུ་ནི་ཅང་སྣང་ས་ཁེ་པོ་ཁེ་ནི་ཨོམ་ཡུན་པའི་རི་ཁྲོད་ཀ་འགྲིམ་ནི་ནི་ལྷ་ཆོས་སྒྲུབ་ཕི་གི་ལ་གསུངས་མ་གི་བ་ལ་མེ། ཚེ་མི་རྟག་ས་ལ་འཛུལ་བའི་ཙི་ཙི་འདྲ། ཁོ་ད་ལྟ་འདོན་ཀྱང་ཁུང་དུ་ཡིབ། ཁྱོད་འབྲོང་བུ་རྣམས་ལྷ་ཆོས་མི་བྱེད་ཀྱང་། ང་ནང་ས་མི་སྡོད་ཡུན་པའི་རི་ཁྲོད་འགྲིམ། ཨ་ནི་ཚེ་མི་རྟག་པ་ཨེ་ཀན་ཁེ་པོ་ཁེ་ས་ནང་ཀ་ནུབ་ཀ་ནི་ཙི་ཙི་པྲུས་ཁེན་གི་ལ་ནི་ཨོམ་ཙི་ཙི་ཁེ་པོ་ཁེ་ནི་ཨོམ་ས་ཐུང་ག་ཤོན་ཐ་ནི་ནི་དོ་ཟོ་དོ་ཟོ་ནི་ཨོམ་ཆ་རང་གང་ནང་ཀ་ནུབ་དེན་ཅན་གི་ལ་མེ་ལ། ཨུ་ནི་པྲུས་ཁེན་ན་ནི་ཨེ་ཏེན་པ་ག་མི་རྟག་པ་བུ་ཨུམ་ཏུར་ཤ་གི་ལ་ནེ་ཆ་རོགས་པ་ལྷ་ཆོས་མ་གྲུབ་ཐོན་དེ་ནེ་བུ་ཅང་སྣང་ས་ཁེ་པོ་ཁེ་ལྷ་ཆོས་སྒྲུབ་ཕི་ག་རི་ཁྲོད་ཀ་འགྲིམ་པའི་གི་ལ། ཨ་ནི་ཚེ་མི་རྟག་རི་གཟར་ལོགས་ཀྱི་འབབ་ཆུ་འདྲ། ཆུ་འབའ་སྒྲ་ཆེ་ཡང་སྐད་ཅིག་ཙམ་ན་ཟད། ནི་ཁྱེད་འབྲོང་བུ་རྣམས་ལྷ་ཆོས་མི་བྱེད་ཀྱང་། ང་ནང་ས་མི་སྡོད་ཡུན་པའི་རི་ཁྲོད་འགྲིམ། ཨ་ནི་ནི་ཨོམ་ཚེ་མི་རྟག་པ་ཨེ་ཀན་ཁེ་པོ་ཁེ་ནི་ཨོམ་བྲག་ཀའི་གདོང་ད་ནི་ནི་ཨོམ་འབབ་ཆོ་ཁན་ནི་ཨོམ་རི་པྲུས་ཁེན་གི་ལ་ཨན་གི་ལ་མེ་ལ། ཨོ་ནི་རི་ཁེ་པོ་ཁེ་ནི་ཨོམ་གནམ་མེད་ས་མེད་ཤོ་རོ་རོ་ཨ་ནི་ཀ་འཇིག་ཐོན་དེ་ནེ་བུ་ནི་རི་གནམ་མེད་ས་མེད་ཀ་འཇིག་ཁན་གི་ཐོན་དེ་ནེ་བུ་ནི་ཨོམ་དུས་ཚོད་ཟེ་མོ་ཐུར་ག་ནི་ཨོམ་རི་ཁ་ཀན་ཐམས་ཅད་རང་ནི་མ་བ་རི་བ་པྲུས་ཁེན་ན་ནི་ཨེ་ཏེན་པ་ག་ཚེ་མི་རྟག་པ་བུ་ནི་མ་བ་རི་ལེ་ཨ་ནི། ནི་ཁྱེད་འབྲོང་བུ་རྣམས་ལྷ་ཆོས་མི་བྱེད་ཀྱང་། ནི་ཅང་སྣང་ས་ཁེ་པོ་ཁེ་ཡུན་པའི་རི་ཁྲོད་ཀ་འགྲིམ་ནི་ནི་ཨོམ་ཆོས་སྒྲུབ་ཕི་གི་ལ། ཚེ་མི་རྟག་སྤྲང་པོའི་ཟས་ནོར་འདྲ། དེ་སྔ་དྲོ་ཕྱུག་ཀྱང་ཕྱི་དྲོ་དབུལ། ཁྱོད་འབྲོང་བུ་རྣམས་ལྷ་ཆོས་མི་བྱེད་ཀྱང་། ང་ནང་ས་མི་སྡོད་ཡུན་པའི་རི་ཁྲོད་འགྲིམ། ཨ་ནི་ཚེ་མི་རྟག་པ་ཨེ་ཀ་ཁྱད་པར་ག་ནི་ཨོམ་དུག་པོ་བ་ཀ་ནི་ཨོམ་ཟས་ནོར་བུ་སེང་གེ་ལ་ཨ་ནི་གི་ན་མེན་ན། ནི་ཨོམ་དུག་པོ་བ་ནི་ཨོམ་བེད་པའི་ནི་ཟ་ལེ་ཐུར་ནི་ཨོམ་ཆོ་ནི་ནི་བི་ཉེ་རི་གཤེགས་པ་སྐབས་ནི་ནི་ཨོམ་ཟ་ལེ་ཀ་བྲག་གི་ལ་མི་དེ་ལུ་ཁེན་ཅན་གི་ན་མེན་ན། ནི་ཨོམ་ནི་པུ་སྐྱེ་ན་ནི་ཚེ་མི་རྟག་པ་བུ་ནི་ཨོམ་ཨེ་ཏིན་བ་ཀ་ལུས་རྟེན་མ་ཤི་བ་ནི་དུས་གཏན་ཀྱང་ཆོས་ལས་མ་བ་ཨ་ནི། ནི་དུག་པོ་བ་ཀ་ནི་བེད་པའི་ཟ་ལེ་ཀ་ནི་ཆུ་བ་པུ་སྐྱེ་མ་གཏོགས་ནི་ཨོམ་ཡུན་རིང་མོ་ཨ་ནི་འོག་ཏེ་བ་ཟ་ལེ་མ་བ་པུ་སྐྱེ་ན་ནི་ཚེ་མི་རྟག་པ་བུ་ཨོམ་ཏུ་ཤ་གི་ལ་ན། ཁྱེད་འབྲོག་མོ་རྣམས་ནི་ལྷ་ཆོས་མ་བརྗེད་ཐང་འདི་ནས་བུ་ནི་ལྗང་སྣང་ས་ཁེ་པོ་ཁེ་ཆོས་སྒྲུབ་པའི་ཀ་ཡུན་པའི་རི་ཁྲོད་ཀ་འགྲིམ་པའི་གི་ལ། ཚེ་མི་རྟག་ནི་ཚོང་འདུས་མགྲོན་པོ་འདྲ། ཁོ་ད་ལྟ་ཡོད་ཀྱང་ད་ལྟ་རྒས་ནས་འགྲོ། ཁྱེད་འབྲོག་མོ་རྣམས་ལྷ་ཆོས་མི་བརྗེད་ཀྱང་། ང་ནང་ས་མི་སྡོད་ཡུན་པའི་རི་ཁྲོད་འགྲིམ། ཨ་ནི་ནི་ཚེ་མི་རྟག་པ་ཨེ་ཀ་ཁྱད་པར་ག་ལ་ནི་ཨོམ་ཚོང་བཙོང་ས་ག་ནི་ཚོང་ངོ་ལི་ཨུ་ཁ་ནི་སོང་ངོ་བག་དང་པུ་སེང་གི་ལ་ཨ་ནི་གི་ལ་མེན་ན། ནི་ཨོ་ནི་ཚོང་ངོ་ཁན་བ་ཚོང་ངོ་ཐ་ནི་ཨོ་མ་རང་རང་ནི་བདེན་ཅ་མེ་རོག་ཏེ་བ། ཨོ་ནི་པུ་སྐྱེ་ན་ནི་ཨེ་ཏིན་བ་ཀ་ལུས་རྟེན་བུ་ཨོམ་ཏུར་ཤ་གི་ལ་ཨ་ནི། ནི་འབྲོག་མོ་བག་ནི་ལྷ་ཆོས་མ་སྒྲུབ་ཐང་འདི་ནས་བུ་ནི་ལྗང་སྣང་ས་ཁེ་པོ་ཁེ་ནི་ལྷ་ཆོས་སྒྲུབ་པའི་ཀ་ནི་ཡུན་པའི་རི་ཁྲོད་ཀ་འགྲིམ་པའི་ཨ་ནི། ཚེ་མི་རྟག་ཁང་ཆུང་དཀར་པོའི་དར་ལྕོག་འདྲ། རླུང་བསིལ་བའི་ཆུ་ནི་འདི་འོང་མེད། ཁྱོད་འབྲོག་མོ་རྣམས་ལྷ་ཆོས་མི་བརྗེད་ཀྱང་། ང་ནང་ས་མི་སྡོད་ཡུན་པའི་རི་ཁྲོད་འགྲིམ། ནི་ཚེ་མི་རྟག་པ་ཨེ་ཀ་ཁེ་པོ་ཀ་ནི་ཨོམ་ཕའི་ཐུང་ག་ཆར་ཐ་ཁན་དར་ཤིང་ལྟ་བུ་ཐུར་ཤིག་གི་ལ་ཨ་ནི་གི་ལ་མེན་ན། ཨོ་དར་ཤིང་ཁེ་པོ་ཀ་ནི་ཨོམ་ད་སུ་རང་ཆོ་ལི་ག་རང་དབང་མ་ཅན་གི་ལ་མེན་ན། རི་དི་གི་ནི་ཨོ་ག་ཨོ་ག་བག་བུ་ནི་ཨོ་ནི་ན་ནི་རང་ཆོ་ལུ་ཁེན་ཅ་ཨ་ནི། ནི་ཨོམ་ཨོ་ནི་ན་བ་ཨེ་ཏིན་བ་ཀ་ཚེ་མི་རྟག་པ་བུ་ནི་ཆོ་ལི་ག་རང་དབང་ཧང་རང་མ་ཅན་ན། ནི་ཨོ་ནི་ན་བ་གི་ཁྱོད་འབྲོག་མོ་རྣམས་ལྷ་ཆོས་ནི་སྒྲུབ་པའི་མ་བདེན་ཐང་འདི་ནས་བུ་ལྗང་སྣང་ས་ཁེ་པོ་ཁེ་ལྷ་ཆོས་སྒྲུབ་པའི་ཀ་ཡུན་པའི་རི་ཁྲོད་ཀ་འགྲིམ་པའི་གི་ལ། ཚེ་མི་རྟག་བུ་མོའི་ང་ཚོའི་མཚར་སྡུག་འདྲ། ལོ་གཞོན་ནུའི་མཛེས་ཀྱང་རྒས་ནི་ཡིན་མི་འོང་། ཁྱོད་འབྲོག་མོ་རྣམས་ལྷ་ཆོས་མི་བརྗེད་ཀྱང་། ང་སྣང་ས་མི་སྡོད་ཡུན་པའི་རི་ཁྲོད་འགྲིམ། ཚེ་མི་རྟག་པ་ཨེ་ཀ་ཁེ་ཨེ་ཏིན་ཟ་མིན་བ་ཀ་ནི་ཨོམ་གཟུགས་ཤིང་དང་ཨོ་ནི་པུ་སེང་གི་ལ་ཨ་ནི་གི་ལ་མེན་ན། ཨོམ་གཟུགས་ལྟ་བུ་ཐུར་ཤིག་གི་ལ་ཨ་ནི། ནི་ལོ་ཟེ་མོ་སྐབས་ཀ་ཆོ་ནི་སོང་ངོ་ཟ་བ་གི་ནི་ཐམས་ཅད་ཀྱི་རང་སེམས་ཆགས་པའི་ཀ་གཞི་ལྟ་བུ་ཐུར་ནི་ཕོ་རབ་མོ་རབ་ཨུ་ཐུ་པུ་སེང་བ་ཐམས་ཅད་རང་ལོ་ཟེ་མོ་སྐབས་ཀ་ཤིག་གི་ལ་མེན་ན། ནི་རྒན་པའི་སྐབས་ཀ་ལ་ནི་སོང་ཨི་བུ་གི་རང་ནི་ཨེ་ཏིན་བ་ཡི་ཁར་མ་བབ་པ་ཨི་ཁན་འདི་ནི་ལ་ནི་ཨོམ་ཨི་བུ་གི་རང་སེམས་ཤོ་ནང་མ་ཕེ་ལ། ཨོ་ནི་པུ་སྐྱེ་ན་ནི་ཚེ་མི་རྟག་པ་ཨི་ཀ་ཁེ་པ་བུ་ནི་དུས་གཏན་ཀྱང་ཆོ་ལི་ག་མ་བ་ན། ནི་ཨོ་ནི་ན་བ་གི་ནི་འབྲོག་མོ་བ་ལྷ་ཆོས་མ་སྒྲུབ་ཐང་འདི་ནས་བུ་ནི་ལྗང་སྣང་ས་ཁེ་པོ་ཁེ་ནི་ཡུན་པའི་རི་ཁྲོད་ཀ་འགྲིམ་ནི་ཆོས་སྒྲུབ་པའི་གི་ལ། ཆོས་མི་རྟག་སྟོན་པའི་བླ་མ་བཟང་པོ་ནི། དེ་ཙམ་དུ་མ་ཟད་ཚང་མས་བརྗེད་ངེས་ན། ཁྱོད་འབྲོག་མོ་རྣམས་ལྷ་ཆོས་མི་བརྗེད་ཀྱང་། ང་སྣང་ས་མི་སྡོད་ཡུན་པའི་རི་ཁྲོད་འགྲིམ། ནི་ཆོས་མི་རྟག་པ་ནི་གསུང་མཁན་སྟོན་མཁན་བླ་མ་བཟང་པོ་ཁེ་པོ་ཁེ་ནི་ཨོམ་ཨོམ་ཏུར་ཤ་མང་གི་ཨ་ནི་གི་ལ་མེན་ན། ནི་སྤྱིར་བཏང་ནི་ཨོམ་མི་རྟག་པ་ག་ནི་དཔེ་ཁེ་པོ་ཁེ་མང་པོ་ཐུར་ཅ་ཨ་ནི། ནི་ནེ་ཟ་མིན་བ་ལྷ་ཆོས་མ་སྒྲུབ་ཐང་འདི་ནས་བུ་ནི་ལྗང་ལ་ནི་མི་རྟག་པ་ག་སེམས་མེད་ནི་ནི་ཨོམ་ཆོས་སྒྲུབ་པའི་ག་ཡུན་པའི་རི་ཁྲོད་ཀ་ནི་འགྲིམ་པའི་གི་ལ་ཨ་ནི། ནི་ཨ་ཞེ་སྣང་ས་གི་ནི་རོག་ཏེན་བ་ག་སེམས་ཁེ་པོ་ཁེ་འགྱུར་བའི་ག་ནི་མི་རྟག་པ་ག་མགུར་མ་ཁེ་པོ་ཁེ་གསུང་མ་གི་ལ་གསུང་ཅ་ལ། ཞེས་གསུངས་པའི་སྐབས་སུ་སྣང་སའི་ཡུམ་མྱང་ཚ་གསལ་སྒྲོན་ཡང་བྱོན་ནས་བུ་མོ་སྣང་ས་ཆོས་ལ་མ་ཕེབས་ཞེས་གསོལ་འདེབས་ཞུ་དོན་གྱི་གླུ་འདི་མཛད་དོ། ནི་ཨ་ཞེ་སྣང་ས་གི་ནི་ཨོམ་རོག་ཏེན་ག་ནི་ཆ་རོགས་ནི་ལོ་ན་ཚོད་འདྲན་འདྲན་པ་ག་ནི་ཨོམ་མི་རྟག་པ་ག་མགུར་མ་གསུང་མི་སྐབས་ཀ་ནི་ཨོམ་ཡུམ་མྱང་ཚ་གསལ་སྒྲོན་བུ་ནི་ཨོ་ཉ་ག་ད་བྱོན་ནི་ནི་རོག་ཁེ་པོ་ཁེ་མི་རྟག་པ་ག་མགུར་མ་གསུང་མ་ག་ནི་རོག་ཏེན་གི་བུ་ནི་ཨོམ་ཉན་པའི་ག་གོ་སྐབས་ཐུར་མྱོང་ནི། ནི་རོག་ཏེན་ག་བཟའ་མི་སྣང་ས་ཁེ་པོ་ཁེ་ནི་ཆོས་ག་མ་ཕེབས་ཅོ་ཨ་ནི་ནི་ཨོམ་ཆང་རང་གསོལ་བ་བཏབ་ནི་ནི་ཨོམ་རོག་ཏེན་ག་ཨོམ་གླུ་ག་ལན་ལྟ་བུ་ཐུར་ཨ་ནི་གསུང་མ་གི་ལ་ཞུན་ཅ་ལ། འོ་ལགས་སོ་ལགས། ཐི་ནོང་ནི་རྣམ་ཐར་ག་ལས་རིམ་ནི་ཨོམ་ཐུར་གི་ལ་ཞུན་ཅ། འོ་བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཤིང་། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག།